ອາການມັນເປັນຈັ່ງໃດເປ ຮະ? ຊ່ອງແສນີ້ນະ ຊ່ອງແສໄປໃສ່ຮ້າຍປ້າຍສີມຶງຈັ່ງໃດ ກູຖາມມຶງແດ່ ຮະ? ທີ່ຜ່ານໆມາ ໂອເຄ ເຂົາເອົາອອກມາເວົ້າ ເອົາອອກມາວ່ານີ້ ເພາະວ່າຍ້ອນຫຍັງນະ? ຄວາມຕໍແຫຼ ໂກຫົກ ປົດເທັດນະ ແຖມມີໜຳຊ້ຳນະ ຍັງຕິດໜີ້ຕິດສິນອ້ອມຄໍຫອຍ ສ້າງຄວາມເດືອດຮ້ອນໃຫ້ຄົນທົ່ວໆໄປ ຮະ? ຖ້າວ່າຊ່ອງແສນະ ພູດໄມ່ຈິງນະ ເອົາປາກກາມາວົງນະ ບັກເປ. ໂອ້ຍ ບັກໜ້າເລຍຫີ ເຈົ້າແມ່ນເອົາຄວາມຈັງໄລໄຟໄໝ້ນີ້ໂຍນໃສ່ກັບຄົນອື່ນນີ້ດີໆເນາະ ບັດເວລາເວົ້າເລື່ອງຂອງຄວາມດີຂອງຕົວເອງນີ້ ເອົາມາທີໜຶ່ງເລີຍແມ່ນບໍ່? ຄືແມ່ນຫຍັງ ຄືຍອມຮັບບໍ່ໄດ້ຕິ? ຫື? ເບາະຄລິບເກົ່າໆ ຄລິບຫຼັງໆ ເຂົາເອົາອອກມານະ ມັນກໍເປັນພາບເກົ່າ ແລ້ວມັນກໍເປັນສຽງຂອງມຶງ. ບໍ່ມີຜູ້ໃດໄດ້ໄປຕັດຕໍ່ແບບທີ່ວ່າ ໂອເຄ ໄປເພີ່ມເອຟເຟັກໂນ່ນນີ້ນັ້ນ ພວກກູກໍບໍ່ໄດ້ເກັ່ງເຖິງຂະໜາດນັ້ນນະ ບໍ່ໄດ້ເກັ່ງດອກເປ. ແຕ່ວ່າຄລິບເກົ່າໆ ມັນອອກມາ ມັນລັນອອກມານີ້ນະ ມັນເປັນຄວາມເหี้ຍ ຄວາມຊົ່ວຂອງພວກມຶງນະ. ມຶງກຳກັບຈັ່ງໃດລະ? ກຳກັບໃຫ້ອີຂີ້ຂ້າອອກມາດ່າຄົນ. ມຶງກຳກັບຈັ່ງໃດລະ? ເຈົ້າຄ່ອຍໃຫ້ອີຂີ້ຂ້ານັ້ນນະ ໄດ້ຂຶ້ນລົງຂຶ້ນສານ. ມຶງກຳກັບຈັ່ງໃດລະ ຮະ? ເບາະ ທີ່ດິນແມ່ເຖົ້າມຶງນັ້ນນະ ເຈົ້ານາຍກໍຊິຫຼຸດນາຍ. ມຶງກຳກັບຈັ່ງໃດ? ເບາະ ສະພາບຊຸມື້ນີ້ ໂອເຄ ເບິ່ງບໍ່ໄດ້ເລີຍເນາະມຶງ. ປານນັ້ນຫັ້ນ ໂອເຄ ຍັງບໍ່ຮູ້ຈິດ ບໍ່ຮູ້ຈັກສຳດອກສຳນຶກ. ໂອ້ຍ ບັກໜ້າຫີ ບັກໜ້າໝາເອີຍ ບັກຫ່າຊາດຊົ່ວ ບັກຫ່າຊາດໝາ ຮະ? ແໝ ພໍ່ແມ່ພີ່ນ້ອງຊາວລາວຊາວໄທ ເອົາປະເດັນ ເອົາຫຍັງ ເອົາອີລິງມາເປັນຂໍ້ອ້າງອີກລະ. ເພາະວ່າຫຼີກລ່ຽງຄຳທີ່ວ່າ ໂອເຄ ເຂົາມາແສນະ ເຂົາມາແສກ່ຽວກັບຄວາມຊົ່ວຂອງພວກມັນເອງນະ. ເຈີອີຫຍັງມາລະ ຮະ? ຄືເຮັດໜ້າຄິ້ວນິ້ວຂະໝວດແທ້ລະ ຮະ? ສະພາບເບິ່ງບໍ່ໄດ້ເລີຍເນາະ ບັກໜ້າແຊມແຕດ ບັກໜ້າໜໍ່ແຕດ ຮະ? ບັກໝອຍແຊມປາກ. ໂອ້ຍ ຕາຍລະ ພໍ່ແມ່ພີ່ນ້ອງເອີຍ. ຊຸມື້ນີ້ ໂອເຄ ຄືແບບຢູ່ຢາກຍາກນະ. ຄອກແບ້ນີ້ກໍຊິຢູ່ບໍ່ໄດ້ແລ້ວໃດ໋ ພໍ່ແມ່ພີ່ນ້ອງເອີຍ. ຕຽມໂຕລະນະ. ຊິຫັນເຫໄປທາງໃດລະ? ເບິດລະນະ. ຊີວິດຂອງພວກສູ ໂອເຄ ມັນຈຸດປຸດລະບາດນີ້ນະ. ຊິມາບອກໄດ້ວ່າ ໂອເຄ ພວກ ອັນຫຍັງກໍ ພວກຊ່ອງແສ ໂອເຄ ຕ້ອງການຢາກທຳລາຍພວກມຶງວ່າຊັ້ນຊະ. ອ້າວ ອັນນີ້ມັນໂລກໂຊຊຽວເວີຍ ຮະ? ກໍແມ່ນພວກມຶງຕິ ເອົາອອກມາດ່າພໍ່ລ່ອແມ່ຄົນອື່ນ. ກໍບໍ່ແມ່ນພວກມຶງຕິ ເອົາເດັກນ້ອຍອອກມາດ່າ. ກໍບໍ່ແມ່ນພວກມຶງຕິ ບອກວ່າ ໂອເຄ ດ່າມາ ກູກໍດ່າກັບ. ກໍບໍ່ແມ່ນພວກມຶງຕິ ຮະ? ເອົາຄອມເມັນຂອງຊ່ອງແສນະ ເອົາໄປເປັນປະເດັນ. ເອີຍ ບັກໜ້າດ້ານ ບັກໜ້າມຶນ ຮະ? ຂະໂມຍຊັບສິນທາງປັນຍາກູຊັດໆນະ. ສັນດານໝາ ຕາຍລະ ພໍ່ແມ່ພີ່ນ້ອງເອີຍ. ຄິດໄດ້ຈັ່ງໃດວ່າ ໂອເຄ ຊ່ອງແສນີ້ ໂອເຄ ໄປທຳລາຍ ຮະ? ຂຶ້ນລົງຂຶ້ນສານ ສູເປັນໜີ້ເປັນສິນ ກໍບໍ່ແມ່ນພວກກູໃດ໋. ພວກກູບໍ່ໄດ້ໄປຢູ່ ອັນຫຍັງກໍ ອັນໃຕ້ຜ້າຫົ່ມກັບພວກມຶງໃດ໋. ພວກກູບໍ່ໄດ້ໄປຕີນຢຽບຄໍມຶງໃຫ້ ໂອເຄ ໄປຊອກຫາຢືມເງິນຢືມຄຳໃດ໋ ຮະ? ກໍເພາະພວກສູມັນປາກໝາເອງ ຮະ? ມຶງຮູ້ຈັກບໍ່ ເປັນຫຍັງຄົນເຂົາຈະຄ່ອຍແບບທີ່ວ່າ ໂອເຄ ມາລວມກັນຢູ່ນຳຊ່ອງແສ ຮະ? ເພາະວ່າ ໂອເຄ ທັດສະນະຄະຕິຂອງເຂົາ ໂອເຄ ເຂົາມອງແລ້ວ ໂອເຄ ມັນເປັນສິ່ງທີ່ມັນໄມ່ດີນະ. ສູເຮັດຄລິບຈັ່ງໃດອອກມາ ມັນບໍ່ຄືບ້ານ ມັນບໍ່ຄືເມືອງເຂົາ ຮະ? ດ່າພໍ່ລ່ອແມ່ຄົນອື່ນ ມຶງກໍຮູ້ຢູ່ແກ່ໃຈວ່າແມ່ນຕິບັກເປ ຮະ? ວ່າຄົນໄທນີ້ ໂອເຄ ເຂົາໄມ່ຊອບໃຫ້ດ່າພໍ່ດ່າແມ່ ໂຄດພໍ່ໂຄດແມ່ນະ ດ່າລາມປາມເຖິງຜູ້ອຸປະກາລີອະ ຮະ? ກໍດຽວວ່າມຶງຮູ້ຈັກຢູ່ບໍ່ແມ່ນຕິ? ແລ້ວເປັນຫຍັງມຶງຈະຄ່ອຍກຳກັບໃຫ້ອີໝາຂີ້ງັ້ນ ລູກອີກະລີນີ້ ລູກອີແມ່ຈ້າງໃຫຍ່ນີ້ ເອົາອອກມາເວົ້າ ຮະ? ເວົ້າດີໃສ່ຕົວ ເອົາຊົ່ວໃຫ້ຄົນອື່ນເນາະ ບໍ່ແນມເບິ່ງໜັງໜ້າເຈົ້າຂອງຈັກໜ້ອຍນະ. ຊຸມື້ນີ້ວິວຕົກກໍຍ້ອນປາກນະ ຫາທີ່ຊຸກຫົວນອນກໍຍັງຍາກລຳບາກນະ. ຫາຢູ່ຫາກິນ ໂອເຄ ຢູ່ນຳໂລກໂຊຊຽວ ໂດຍການທີ່ວ່າເອົາຢູທູບນະເປັນເຄື່ອງບັງໜ້າຊື່ໆ ຮະ? ຫຼັງບ້ານວ່າຊັ້ນ ໂອ້ຍ ເປັນຂໍທານ. ຫຼັງບ້ານວ່າເຄ ຊອກຫາຢືມເງິນ F2 F4 ທາງເມືອງນອກເມືອງນອກນະ. ໃຜໆເຂົາກໍຮູ້ກັນທັງນັ້ນແຫຼະ ບໍ່ແມ່ນວ່າເຂົາຊິບໍ່ຮູ້ຈັກ. ອັນເຮັດຄລິບອອກມາ ຄັນວ່າ ໂອເຄ ມັນສ້າງສັນ ກູກໍບໍ່ວ່າດອກນະ. ອັນໃດກໍຫ້າມ ອັນໃດກໍຫ້າມ ອັນໃດກໍຫ້າມເບິດສັນຊຸແນວ. ຄັນເຂົາບໍ່ຮັກນະ ເຂົາຊິໄປບອກ ເຂົາຊິໄປຫ້າມຕິ? ເພາະວ່າຄົນເປັນພໍ່ເປັນແມ່ຢ່າງພວກມຶງນີ້ນະ ລ້ຽງລູກບໍ່ເປັນເດ້. ເອົ້າ ຢ່າສູ່ໃຫ້ກິນໄຂ່ຫຼາຍເດີ ຢ່າສູ່ໃຫ້ກິນແຕ່ຈັ່ງຊີ້ເດີ ຢ່າສູ່ໃຫ້ກິນມາມ່າເດີ. ພຸ້ນ ພວກສູແຮ່ງ ໂອເຄ ແຮ່ງທ່າເອົາ ບອກວ່າ ກູຊິຕົ້ມໃຫ້ລູກກູກິນ ໂອເຄ ມື້ລະ 10 ຫໍ່ໂລດນະ ກໍເຮັດໂລດແຫຼ້ວ. ກິນໄປໂລດ ກາແຟນະ ດີຕໍ່ສະໝອງ ກິນໄປໂລດ. ບໍ່ວ່າ ອັນນັ້ນມັນລູກມຶງ ບໍ່ແມ່ນລູກພວກກູນະ. ຍັງຄິດເຫຼີ ຍັງຄິດຢູ່ ເອີຍ ເຂົານີ້ທຳລາຍພວກຂ້ອຍ ພໍ່ແມ່ພີ່ນ້ອງຄັບ ໃສ່ຮ້າຍພວກຂ້ອຍ. ມຶງຢ່າສູ່ເວົ້າ ຢ່າສູ່ເວົ້າຈັ່ງຊັ້ນນະ. ອາຍໄອ້ພວກຕິ່ງແຕດມຶງແດ່ນະ. ເພາະວ່າຄຳພູດຂອງມຶງນີ້ນະ ໂອເຄ ມັນໄມ່ໄດ້ຜົນສຳລັບພວກກູນະ ມັນບໍ່ໄດ້ຜົນສຳລັບ ໂອເຄ ຄົນທີ່ວ່າ ໂອເຄ ເຂົາມອງຄອບຄົວມຶງແລ້ວ ທີ່ວ່າຜ່ານໄປຜ່ານມາ ເຂົາມາແນມມຶງ ນີ້ເຫຼີ ເປັນຊ່ອງຢູທູບເບີທີ່ວ່າ ໂອເຄ ພູດໃສ່ຮ້າຍກັບຄົນອື່ນ. ຄັນວ່າ ໂອເຄ ມັນບໍ່ມີເຫດແລ້ວ ມັນກໍບໍ່ມີຜົນດອກ ກູຊິບອກໃຫ້ນະ. ບອກແລ້ວເດ້ ບອກວ່າ 10 ປີແກ້ແຄ້ນກໍຍັງໄມ່ສາຍ ຮະ. ໄອ້ທີ່ຜ່ານໆມານີ້ນະ ມັນກໍຄືນ້ຳຈິ້ມ ແຕ່ວ່າ ໂອເຄ ນີ້ ອີກໄມ່ນານຫຼອກນະ ດຽວມຶງກໍຈະໂດນເດັດຫົວເໝືອນກັນ ກູຈະບອກມຶງໃຫ້. ບໍ່ເວົ້າຫຼາຍເຈັບຄໍ ພໍ່ແມ່ພີ່ນ້ອງເອີຍ ສຽວສັນຫຼັງ ສຽວສັນຫຼັງ. ສະພາບເນາະ ຫຍຸ້ມຫົວກັນຕິສູ ຮະ. ເອີຍ ສູຢ່າຟ້າວແມ້ ຢ່າສູຟ້າວແມ້ ຍັງບໍ່ທັນສິ້ນເດືອນເທື່ອ. ຫາມື້ນີ້ຫາກັບວັນທີ 23 ເອງນະ. ຟ້າວຫຍຸ້ມຫົວກັນໄວແທ້ລະ ເງິນເດືອນກໍອອກມາພໍແຮງລະນະ. ຄືວ່າຫົວເຕີຫົວເຕີນຢູ່ ຫົວເອິກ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 ຢູ່ ເຮັດເຍາະເຍີ້ຍໃສ່ກັບ FC ຢູ່ ບໍ່ແມ່ນຕິ? ເອີ ບັດພໍມາວັນນີ້ ໂອ້ໂຫ ໜ້າຊີຣຽສເດ້ເນາະ ຊີຣຽສເດ້ໜ້ອຍໜຶ່ງ ຈັກໄປພໍ້ຫຍັງມາແລ້ວເນາະ ພໍ່ແມ່ພີ່ນ້ອງເອີຍ. ເອົາ ມຶງເຮັດຕໍ່ໄປ ກູກໍຢາກເບິ່ງຄືກັນວ່າ ໂອເຄ ມຶງຈະໄປໄດ້ຈັກນ້ຳນະ. ມຶງຊິເຮັດໄດ້ຈັກນ້ຳ ກູຊິບອກມຶງໃຫ້ນະ. ໄອ້ການທີ່ວ່າມຶງທຳອອກມານີ້ນະ ເປັນການກະທຳເຫ້ຍໆ ຊົ່ວໆ ຂອງພວກມຶງເອງ ມັນບໍ່ແມ່ນຂອງພວກກູນະ. ພວກກູໄມ່ໄດ້ເດືອດຮ້ອນ ພວກກູໄມ່ໄດ້ເປັນໜີ້ເປັນສິນ ພວກກູໄມ່ໄດ້ລົງຂຶ້ນສານນະ. ພວກກູໄມ່ມີແບບທີ່ວ່າ ໂອເຄ ພວກກູນີ້ມີທາງເດີນ ພວກກູນັ້ນນະມີຖະໜົນຫົນທາງ ໄປໃສມາໃສ ໂອເຄ ບໍ່ຕ້ອງແບບລີ້ໆ ຊ່ອນໆ ນະ ບໍ່ຕ້ອງແມ່ນມາກະສິຫຼົບໄປຄືໝູຄືໝາ ຮະ. ບໍ່ຄືຫົວປອດພວກມຶງແລ້ວ ຊິຫັນຊ້າຍຫັນຂວາກໍຢາກຍາກ ຊິໄປໜ້າມາຫຼັງ ໂອເຄ ກໍຍາກ ຊິເດີນໜ້າ ຫຼືວ່າຈະຖອຍຫຼັງກໍລຳບາກນະ. ເພາະປາກລ້ວນໆ ປາກລ້ວນໆ ນະ. ນີ້ແຫຼະເຂົາຮຽກບອກວ່າປາກພາຊວຍ ເຂົ້າໃຈແລ້ວບໍ່ບາດນີ້ນະ? ຮະ ແໝ່ເນາະ ພໍ່ແມ່ພີ່ນ້ອງ. ເອົາ ແລ້ວໄວ້ເຈີກັນໃໝ່ນະຈ໊ະທຸກຄົນ. ເອົາມາເບົາໆ ສາກ່ອນ ພໍ່ແມ່ພີ່ນ້ອງເອີຍເນາະ. ບາຍບາຍເດີ.